ዳላቲ ባህሌኩም ሰላማትና ትከበቶ ሓይሳም ወሓይሳት መታቅብላትና ግልዮ ምሴት ዳላ ኣክባር ክንቀድም እግልኩም ቱ ከሰልፍ ላዕባይ ርእስ ኣክባር። ርኢስ እስያስ ኣፈወርቂ መናሰበት ድንያይ ወጠንያይት ኣምዕል ሩስያ ዲብ ርኢስ ቭላድሚር ፑቲን ልእከት ኣሰናይ ነድኣ። ርኢሳት ማሕበር ወጠን ኣዋልድ ኣንሳት ኤርትርያ ዲብ ኣድረሶት ኣዋልድ ኣንሳት ሕስር ዛይድ እግል ልትህየብ ተሓሰበት። ኩልያት ሓርስ ሓመልማሎ እግል 117 ደረሳይ ተእሂል ምህነት ሀበት። ዲብ ሞቃዲሾ ሶማልያ በገብአ ህጁም እርሃብ ዲብ ኣዳም ከሳር ጀሬት። ሕኩመት ሩስያ ጃፓን እግል ዩክሬን ወሱግ ሰዳይት ዐስከርየት እግል ቲዴ ለአፍገረቶ ኤታን ሳቀቱ። ሕኩመት ኮሎምብያ ወስሉ ሐሽም ELN እትፋቅየት አብጠሮት ዘበጥ ወደው። ተፋሲል ኣክባር ልተላሌ። ርኢስ እስያስ ኣፈወርቂ እብ መናሰበት ወጠንያይት ኣምዕል ሩስያ ዮም 10 ጁን እስክ ርኢስ ቭላድሚር ፑቲን ልእከት ኣሰናይ ነድኣ። ርኢስ እስያስ ዲብላ እብ ስሜት ሸዕብ ወሕኩመት ኤረትርያ ለነድአያ ልእከት እግል ሸዕብ ወሕኩመት ፈደሬሽን ሩስያ ትምኔቱ ሰኔት ሸርሓ። ለህሌና ዲቡ ዘበን ምጅተማዕ ዓለም እግላ ዲብ ተጠውር ቴክኖሎጂ ስቱር ለሀላ መትቀዳም ሰኒ እት ስን መናበረት ሚን ኣድም ክምሰልሁመ ዐቦት እቅትሳድ፣ ሰላም ወመስኩበት ለልአክድ ሐል ጀዲድ ለመአመጽእ ወናይ ዲማ ንዛም ዓለም እግል ሐቀቆት ዲባ ተለ ሰኖታት ዲብ ሀደፍ ለልአበጽሕ ስታት ክምሰል አፍገራ እግላ ትወቀላ እግል ልሽቀ እቡ እግል ሚን ኣድም በክት ተጠውር ለከስት ክምሰልቱ ርኢስ እስያስ ዲብ ልእኮቱ ሸርሓ። እት ደንጎባ ርኢስ እስያስ ዲባ ሐልፈት ሳምን ዲብ ፈደራላይት ጀምሁርየት ሩስያ ዲባ ወደያ ናይ ሰልፍ ወዕውት ዝያረቱ ምስል ርኢስ ፑቲን ለሀድገ ዲቡ አርእስ ህቱ ክምሰልቱ እንደ ሐበረ ህዬ፣ ምስንዮት ክልኢተን ለድወል ወፍሬ ለቡ ጎማት ሕድ ዲብ አህምየት ሕበር ለቦምቱ ቃድያት እዲና ዲባ መጽእ ወክድ እበ ሔሳ ክምሰል ልጠወር ለቡታ ደማነት ሸርሓ። ዐፍወን፣ ርኢሳት ማሕበር ወጠን አዋልድ አንሳት ኤረትርያ ዲብ አድረሶት አዋልድ አንሳት ሕስር እግል ለሀሌ ተሐሰበት። እሊ ለአከስስ ተፋሲል መንሱር ዕስማን እግል ትቀድሞ እግልናቱ። ርኢሰት ማሕበር ወጠን አዋልድ አንሳት ኤረትርያ አሰይዳ ተኻ ተስፋ ሚካኤል፣ እብ ኩሉ ጀዋንቡ ባቅዕ ላቱ መጅተማዕ እግል ምልከት፣ አዋልድ አንሳት ዲብ አድረሶት ሕስር እግል ለሀሌ ሊከ ቀደመት። እት ዮም 7 ጁን፣ ምስል ስካን ምዴርየት ፈሮት ለወዴቱ እጅትማዕ፣ አሰይደ ተኽአ፣ እግል አዋልድ አንሳት እብ ገበይ ንዝምት ወእብ ኢንዝምት እግል አድረሶተን እብ ለትወቀለ እግል ልሸቀ ዲቡ አትፋቀደት። ኤሪትርይን አዋልድ አንሳት እግል ሕርየት ወጠን ወእግል መሳዋት ለወደያሁ ንዳል ወለደፈዐ እስትሽሃድ እብ ተፍሲር ለሸርሐት አሰይደ ተኽአ፣ እሊ ንዳል እሊ እብ ተዕሊም ወተእሂላት እግል ልደቀብ መርሐለት ለጠልቡ ክምቱ አፍሀመት። ሕኩመት እብ ዓመት፣ ማሕበር ወጠን አዋልድ አንሳት ህዬ እብ ፍንቱይ፣ በቃዐት አዋልድ አንሳት እብ ተዕሊም ወምህነት እግል ወቀሎት አውለውየት እንደ ሀበዉ፣ ምን ለከድሞ ዲቡ ለህለው ወራታት ክምቱ እንደ ሐበረት፣ ለተአትናይት ፍገሪት ትትረከብ ምኑ ምን መህሌት፣ ዓዳት ወዲን እብ አመስመሶት ለልትረአ ህዳይ ተሐት ዕምር ወክሽቦ እግል አስረቶት እግል ልትከደም ተሐሰበት። መስኡለት ማሕበር ወጠን አዋልድ አንሳት አቅሊም ቅብለት በሐር ቀየሕ አሰይዳ ጅምዐ ራኪ እብ ጀሀታ፣ እም አሳስ መጅተማዕ ሰበት ታ፣ እማት እግል አዋልደን እስክ ምህሮ እንደ ነድአያ፣ አምር እግል ለዐንድቃ ወመሰል ሰኔት እግል ልግብአ አትፋቀደት። መሻርከት ህዬ፣ ማሕበር ወጠን አዋልድ አንሳት ለሰርግሉ በራምጅ ክም ለአይዳሁ እንደ ሸርሐያ፣ ተእሂላት ምህነት እግል ልትወሰዕ ወእግል ሕጉዛት አዋልድ አንሳት አብካት ሰሉፍ እግል ልትፈታሕ አራእ ቀደማያ። ኩልየት ሐርስ ሐመልማሎ ምስል ማሕበር ወጠን ሸባብ ወደረሰ ኤረትርያ አቅሊም ሳዋ ወተዕሊም ውቁል እንደ ተዓወነት 52 አዋልድ አንሳት ለብዲቦም 117 ደረሳይ ተእሂል ምህነት ሀበት። እት ዮም 8 ጁን ዲበ ገብአት ዓደት መድሐራት ዐሚድ ናይለ ኩልየት ፕሮፌሰር ወልደአምላክ አርአያ ዲበ አስመዐ ከሊመት፣ ሸባብ ደረሳ መጥመጦርለ አካዳምያይ ድሩሶም ምህነት ወአምር እግል ልርከቦ ምህም ክምሰልቱ እንደ ሸርሐ፣ ለኩልየት እብለ ሔሳ ክምሰል ተአተላልዩ ሐበራ። ፕሮፌሰር ወልደአምላክ እንደ አትላ፣ ለተእሂል ራክባም ለህለው አምር እብ ፍዕል እግል ልጠውሩ ወእግል ድዋሮም መሰል ሰኔት እግል ልግብኦ ትፋና። መስኡል ማሕበር ወጠን ሸባብ ወደረሰ ኤረትርያ ዲባ ኩልየት ሻብ ኣቤል ዮሃንስ እብ ጀህቱ፣ ለእግል መደት ሰለስ ወሬሕ ለተሀየበ ተእሂል አወላይ ራድኢት ወመዲት ከህረበት ለአከምከመ ክም ዐለ ወድሐ። መስኡለት ማሕበር ወጠን ሸባብ ወደረሰ ኤረትርያ አቅሊም ሳዋ ወመአሰሳት ተዕሊም ውቁል አሰይደ መንሱረ እስማዒል እብ ጀሀታ፣ ለተእሂል ለነስአው ለአርአው መትአያስ ሐቆ ለሐመደት ዲብ አርወሐቶም ወመናበረቶም እተ ክምሰልሁመ እት ምጅተምዖም ተቅይር ወተጠውር እግል ለአምጽኦ ጅህድ እግል ሊደው አትፋቀደት። ፖሊስ ኤረትርያ ምን ዮም 2 ማዩ እስክ 9 ማዩ እብ ምህነት ለአድረሰቶም አንፋሩ አድሐራ። ለእብ ፍዕል ወነዘር ለተህየበ ተእሂል አስነዮት ኮምፒተር፣ ፎቶኮፒየር፣ ጠባዐት፣ ሸበከት ለከምከመ ክምሰል ዐለ መስኡል ፈሬዕ ሙምተለካት ፖሊስ ሌተናል ኮሎኔል መንግስተአብ ተስፋይ ሸርሐ። መስኡል ሽኡን ክፋል አሳናይ ዓም ኤለትሮንያት አብርሃም ቢተው እብ ጀሀቱ፣ ዲብ አስነዮት ኮምፒተር 40 ሳዐት፣ ዲብ ኮምፒተር ኔትዎርክ በህለት ሸበከት 36 ሳዐት፣ እት አስነዮት መጥበዐት ወፎቶኮፒየር 45 ሳዐት፣ ዲብ አስነዮት ቀደም ከራብ ህዬ 30 ሳዐት፣ እብ ዓመት 151 ሳዐት ለነስአ ተእሂል ክምሰል ተሀየበ ወድሐ። ለተእሂል ለነስአው ዲብ አቀደመው ረአይ ለተሀየበዮም ድሩስ ለዐለ እግሎም አምር ለአዋቅል ወእት ሽቅሎም ሰኒ ሴድያይ ክምሰልቱ ሸርሐው። እት ደንጎባ ቃእድ ፖሊስ ኤረትርያ ኮሎኔል መሓሪ ጸጋይ፣ ለተእሂል እብ መቅደረት ናይ ከርስ ናይላ ፖሊስ ኤረትርያ ለተሀየበ ሰበት ዐለ መካስብ ክምሰል ዐለ እግሉ እንዴ ሸርሐ፣ ለተእሂል ለነስአው እብ ፍዕል እግል ልሽቀው እቡ አትፋቀዳ። ምጅልስ አቅሊም ቅብለት በሐር ቀያሕ ዲብ ዮም 15 ወ16 ማርስ ናይ ለሰነት ጎነ ዲባ ለወደዮ 18ይ ርቱብ እጅትምዑ ለሓለፈዩ ቀራራት ወፊናታት እበ ከስስ ምስል ስካን 17 እዳረት ደዋይሕ ምዴርየት ገንዳዕ ሀድጋ። ዲበ ህድግ እብ አሳስ ቀራራት መጅልስ ደገጊት እግል ልትከምከማ፣ ክምሰልሁመ መሻረከት ድህርት ናይ ደረሳ እግል ትስኔ ጅህድ እግል ልግባእ፣ ዋልዴን ዲብ ጀየሆት ወታብዖት አጀኒቶም መሻረከቶም እግል ለዓቡ፣ ደማነት ቅዛእ ለበ ነብራ እግል አከዶት፣ በጣጥስ ጥዑም ዲብ ኩሉ እግል ልብጻሕ፣ ክምሰልሁመ ቀላየት ዐውል ሓጃት እስትህላክ መታብዐት ወጂበት እግል ትግበእ ዲባ ልብል እብ ርሒቡ ተሀደጋ። እምበል እሊ፣ እግል ረዘቆት እተይ ሐረስቶት ዲብ በርናምጅ ቀደም ሒን ከረም ዱልያም እግል ልግብኦ፣ እት ሰነት 2023 እብ ደረጀት አቅሊም ቅብለት በሐር ቀያሕ እግል ልትወጀድ ስታት ጋብ እግሉ ለሀለ በርናምጅ ነዳፈት ቀነብያት ክምሰልሁመ ፈዛዐት ምጅተማዕ ዲብ ሕዝአት ወጠን እግል ልትወቀል አንፋር መጅልስ ፋነው። መሻርከት ዲበ ቀደመው ሸሬሕ ሐቆ ለሀድገው ተውዜዕ አራዲ ሰከን እግል ልሽፈግ፣ ዕጨይ ቀደም ልሸተል ለአካን እብ ውዛረት ሐርስ ሕፍዝ እግል ልግባእ ዲባ፣ በደል ዕጨይ ገብእ ሕርያናት ጣቀት እግል ልትአከድ ክምሰልሁመ ቃትራ ወእንሱስ ፍንቱይ እግል ልግባእ እግሉ ለልብል ረአይ ቀደመው። እት ሐን መፈወድየት ዓዳት ወርያደት ለከድሞ ሸባብ ፈናኔን አንፋር ፍርቀት ስስዒት ሜራስ እብ መናሰበት 14 ጁን አምዕላይት እድንያይት አምዕል መትበረዕ ደም እብላ ለአቃብል ደም ለኢተአቃብል አርወሐት እግል አንገፎት ዮም 19 ጁን በርናምጅ መትበርዖት ደም ነዘመው። መስኡል ናይላ ፍርቀት ሻብ አማንኤል ዳዊት እግል ኤሪና ዲበ ሀበየ ሐብሬ፣ ሀደፍ ወጠንያይት ባንከ ደም ሰብ ምራድ ኖስ መትበርዐት ደም እግል ልትዐወት መስኡልየት ወጠንየት ሰበት ቱ መባደረቶም ክምሰል ነስአው ሐበራ። ዲብ ወጠናይት ባንከ ደም ጌምያይ ሰብ ምራድ ኖስ መትበርዐት ደም ነርስ ፍስሃየ አቶ ብርሃን እብ ጀህቱ፣ ለሸባብ ፈናኔን 30 ዐሺነት ደም ክምሰል በርዐው ሐቆ ለሐበራ፣ ለነስአዋ መባደረት እብ ብዕዳም እግል ትተሌ ትፋና። ለእብ ምራድ ኖሶም ተበረዐት ደም ለወደው ሸባብ እብ ጀህቶም፣ እብላ ትበርዐው ደም አርወሐቶም እግል ትትነጄ ወአርወሐት ብዕዳም እግል ትጀ ርእየት ለልዓበ ክምሰልቱ እንዴ ሸርሐው፣ ዲብለ መጽእ ወቅት እበ ትወቀለ መትነዛም እግል ለአተላሉ ክምሰልቶም አከደው። ፈርዕ መሕበር ወጠን አዋልድ አንሳት ኤረትርያ አቅሊም ምዝብ ናነደመዩ እዳረት ወሜርሒት ዲበ ለረከዘ ተእሂል ምን ዮም 7 አስክ 9 ጁን ዲብ አስመረ ተሀየባ። ዲብ መከለሲላ አርበዕ አንፋር ለሻረከ ዲብ ተእሂል መስኡለት እጅትማዕየት ወእቅትሳድ አሰይደ ኤልሳ ገብረሃንስ ዲበ አስመዐታ ከሊመት ለተእሂል ለነስአያ ለረክበያሁ ድሩስ ለልአዳሜዕ ወወቀይ ለዋቅል ሰበት ቱ፣ መሰል ሰኔት እግል ልግባእ አትፋቀደት። ለተእሂል ለነስአየ እብ ጀህተን እሊ ለመስል ተእሂል ዲብ ሸቅለን ሴድያይ ክምሰልቱ እንደ አከደያ፣ መሕበር ወጠን አዋልድ አንሳት ኤረትርያ እሊ ለመስል ተእሂላት እግል ልነዝም ወዲብ ክሉ እግል ልብጻሕ እግል ልትከደም ትፋነያ። ከሓይሳም ወሓይሳት መተቅብላትና አክባር ቀበት ዐድ ቱ እግል ልታብዕ ጸንሐኩም። አዜ ሐቆለ መትዐደይት እብ አክባር ካርጅ እግል ንምጸኩም ቱ። ዲብ ሞቃዲሾ ሶማልያ ማሌ ስጁን አምሱይ እበ ጀረ ህጁም እርሃብ ዲብ አዳም ከሳር ክምሰል ጀሬት ተሐበራ። እበ አልሸባብ መስኡልየቱ ለራፍዓ ዲብ እሙር ለገብአ ፈንዱቅ ለጀረ ህጁም ምን ልውሕዱ 10 ነፈር ክምሰል ሞተው ወብዝሓም ብዕዳም ክምሰል ጃርሐው ሰብ መዝ ናይለ ደውለት ሐበረው። እብላ ገብአት መባደለት ዘብጥ ዲባ ፈንዱቅ ክርዱናም ለዐለው ዝያድ 80 ነፈር ክምሰል ደሐነው ህዬ ተሐበራ። አሸባብ ሸዐብ እብ ብዝሒ ዲባ ልትረከብ ዲቡ ድዋራት መዲነት መቃዲሾ ለወድዩ ህጁማት ድቁቡ ክምሰል ሀላ ተቃሪር እት ለሐብር፣ እሊ ህጁም እሊ ረድ ፍዕል ናይላ ዴሽ ሕኩመት ወድዩ ለሀላ ዐመልያት ናይላ ጀረ ዲብ ለሀላ ፈሸል ክምሰልቱ ምስላ ደውለት ለአቃርቦ መሐልሊን ሸርሖ። ሕኩመት ሩስያ፣ ጃፓን እግል ዩክሬን ወሱክ ሰደይት ዐስከርየት እግል ቲዴ ፍግርቱ ለህሌት ስታት ሳቃቱ። ውዛረት ካርጅየት ሩስያ፣ ማለ 9 ጁን ዲብ አፍገረቱ ሸሬሕ፣ ጃፓን እግል ዩክሬን ድርዓት መካይን ወዲብ ሐረከት ዴሽ ለአካድመ ናይ ሽሕነት መካይን ሰዳይት እግል ቲዴ ስታት ክምሰል ባ እንደ ሐበረት፣ እለ ሰዳይት እላ እግል ሐርብ ዩክሬን ለተአትራይም ወከሳሩ ለተዓቤ ዲብ ኢኮን፣ ፋኢደት ክምሰል አለባ እንደ ሐበረት፣ እግል ሰፊርለ ደውለት እንደ ትላኬት ክምሰል ሸርሐት እግሉ ወድሐት። ጃፓን ቀደም እላመ ለትፈናተ አላት ዐስከርየት እስክ ዩክሬን ክምሰል ነድአት ተቃሪር ለሐብር። እብ አሜሪካ ላልትመረሕ ሕልፍ ኔቶ ለባ ዕላቀት አምን ናይ አተረዶት ምስዳራት ንስል ህሌት ጃፓን፣ እብ ቀድየት ሐርብ ዩክሬን ዲብ ሩስያ መኔዕ ክምሰል ቀረረት ላልትአመር ቱ። ሩስያ እብ ጀሀታ፣ ምስዳር ጃፓን ላትትመጣወራ ለቴለት ረድ ፍዕል ክምሰል ተህይብ ዲባ ልትሐበር። ሕኩመት ኮሎምብያ ለእብ ELN ላልትአመር ስሉሕ ሐሽም ማለ 9 ጁን እትፋቅየት አብጠሮት ዘብጥ ክምሰል ወዴት ምስሉ ዔማታት አክባር ሸርሐያ። ለእትፋቅየት ምን ዮም 3 ጁን ናይ እላ ሰነት ጎና እንደ አንበተት እግል መደት ስስ ወሬሕ እግል ተአንብት ክልኢቶም ለጅሃት ዲብ ኩባ ዲበ ገብአት ሳልሳይት ደውረት ህድግ ሰላም ዲብ እትፋቅ ክምሰል በጽሐው ተአመራ። ዝያድ 2500 ነፈር ለቡ ስሉሕ ሐሽም ELN ምስል ሕኩመት ኮሎምብያ እትፋቅ አብጠሮት ዘብጥ ወደ ለሀላ፣ እሊ ናይ ሰልፍ ጋር ክምሰልቱ ተቃሪር ለሐብሮ። እግል ዝያድ 60 ሰነት ለአተላለ ሐርብ እብ ገበይ ሰላም እግል ለአክትም፣ ድወል ግዋሬ መባደረት እግል ልንጽአ ሕኩመት ኮሎምብያ ሊከ ሐቆ ለቀደመት፣ ክልኢቶም ለጅሃት ዲብ ዲሰምበር ናይ ሰነት 2022 ዲብ ቬንዙዌላ ዲባ ፌብርዋሪ ናይ ሰነት 2023 ዲብ ሜክሲኮ፣ ምነ ሐልፋ ወሬሕ ማዮ ህዬ ዲብ ኩባ ትሉሉይ ህድግ ሰላም ክምሰል ወደው ተቃሪር ለሐብር። ከሓይሳም ወሓይሳት መተቅብላትና አክባር እንዴ ነአተምም ለዐባይ ርእሱ እግል አትፋቅደኩም። ርኢስ እስያስ አፈወርቂ እብ መናሰበት አምዕል ሩስያ ዲብ ርኢስ ቭላድሚር ፑቲን ልእከት አሰናይ ነድአ። ርኢሰት ማሕበር ወጠን አዋልድ አንሳት ኤረትርያ አንሳት እግል ልትዓለመ ጅህድ እግል ልግባእ ትላኬት። ዲብ ኩልየት ሐመልማሎ ተእሂል ምህናት ለነስአው ሸባብ ደሐረው። ዲብ ሞቃዲሾ ሶማልያ እባ ገብአ ህጁም እርሃብ ዲብ አዳም ከሳር ጀሬት። ሩስያ ሰዳይት ጃፓን እግል ዩክሬን ሳቅቅ ህሌት። ሕኩመት ኮሎምብያ ወስሉሕ ሐሽም እትፋቅ አብጠሮት ዘብጥ ወደው። ከግድም ሓይሳም ወሓይሳት መታቅብለትና ለእግል ዮም ምሴት ዱሉይ ዐለ አክባር እትላ ትሙማም ህሌና። ምስላ ተለ በራምጃትና ምሴት በኪተት ንተምነ እግልኩም።